କେନ୍ଟା ଗାଇମି, ସମ୍ବଲପୁରୀ ଗାଇମି କି ପୁରାଣ ଗାଇମି? ସେ ମାମୁ ଗୋ, ଦୁଇଟା ମିଶିକରି ଗାଇମା ରେ। ଇଆଡ଼େ ମୋର୍ ମା, ମାଉସୀ, ବହେନ ମାନେ ଫେର୍ କୁଟକୁଟି କରି ହୁଡୁଥିବେ। ଏ ମା, ତମର ନିଜରଟା ଗୁଟେ ଦିଅ। ସେ ପିଲା, ହେଟା ପଛେ କା ଗାଇମା ଗୋ ମାମୁ। ହଁ, ହଁ, ହଁ। ହେ ବ୍ରହ୍ମ ବୈବର୍ତ୍ତ ପୁରାଣ ଗୋ ବ୍ୟାସ ଦେବଙ୍କ ରଚନା। ହେ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ହେ ଯେଉଁ ପରି ରାଧାଙ୍କର ଜନମ ହେ ସନ୍ଥ ଜନ। ହେ ଗୋ ମାମୁ, ହେ ଶୁଣୁଥିବ ଦେଇ କରି ମନ କର୍ଣ୍ଣ। ହେ ଗୋ ପିଲା, ହେ ଶୁଣୁଥିବ ଦେଇ କରି ମନ କର୍ଣ୍ଣ। ତମର ନନୀର ମନ ସୁଖ ନାଇଁ ନ। ମାମୁ ଗୋ, ଯଦି ଗୁଟେ ଟାକ ନ ଗାଉଥିମା ବୋଇଲେ, ଯିଏ ନାଇଁ ସିଏ ପାରି ହୁଡିବା। ନାଇଁ ହଏ। ତ ଦୁହିଟା ମିଶିକରି ଗାଏମା। ସବୁ ମିତ୍ରୀ ଯିମା। ହୋଇ। ହେ ବ୍ରହ୍ମ ବୈବର୍ତ୍ତ ପୁରାଣ ଗୋ ବ୍ୟାସ ଦେବଙ୍କ ରଚନା। ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ଯେଉଁ ପରି ରାଧାଙ୍କର ଜନମ ହେ ସନ୍ଥ ଜନ। ହେ ଗୋ ମାମୁ, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ହେ ଗୋ ପିଲା, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ସେ ମାମୁ ଗୋ, ତମେ କାଁ କରି ଟୁକେଲ ବାଗିରି ଇଆଡ଼କେ ସିଆଡ଼କେ ହେଉଛ ବୋଲୁଛ? ତମର ନନୀକେ ଦେଖି ଦେଖି ମତେ କେନ୍ତା ଲାଗିଯାଉଛେ। ସେ ପିଲା। ହଁ। ଏହି ମୋ ରାଜା ବିନ୍ଧ୍ୟ ରାଜା ଗୋ, ଦିନେ କଲେ କଲି କଜାମା, ଦିନେ ହେଲା କଲି କଜା। ଏହି ମୋ ରାଜା ବିନ୍ଧ୍ୟ ରାଜା ଗୋ, ଦୁହେଁ କଲେ କଲି କଜାମା, ଦିନେ କଲେ କଲି କଜା। ହିମ କହିଲା ଅନେକ ଗୋ, ଆରେ ବିନ୍ଧ୍ୟ ପୁତ୍ରୀକ ତୁଇ, ଆରେ ବିନ୍ଧ୍ୟ ପୁତ୍ରୀକ। ମୁଖ ଦେଖିଲେ ଅଶୁଭ ଜାଣ ହେ ସନ୍ଥ ଜନ। ମୁଖ ଦେଖିଲେ ଅଶୁଭ ଜାଣ ହେ ସନ୍ଥ ଜନ। ହେ ଗୋ ମାମୁ, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ହେ ଗୋ ପିଲା, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ବାବୁ ଗୋ, ଯେତେବେଳକେ ହିମରାଜା ଏବଂ ବିନ୍ଧ୍ୟରାଜାଙ୍କ ମଧ୍ୟରେ କଲକଜ୍ଜା ହେଇଥିଲା ବା ଗଣ୍ଡଗୋଳ ହେଇଥିଲା ବା ଦିନେ ଝାମେଲା ହେଇଥିଲା, ହିମରାଜା ବିନ୍ଧ୍ୟରାଜାକେ କାଁ ବୋଇଲେ ଜାଣିଛେ? ଏ ମା, କାଁ ବୋଇଲେ? ଆରେ ବିନ୍ଧ୍ୟରାଜା, ତୁଇ ତ ଗୁଟେ ଅପୁତ୍ରିକ, ହଁ। ତୁଇ ତ ଗୁଟେ ବାଞ୍ଝ, ହଁ। ତୋର ମୁହଁକେ ଦେଖିଲେ ଅଶୁଭ ବୋଲି କହିଲେ। ଆଚ୍ଛା, ଆଚ୍ଛା। ଯେତେବେଳକେ ହିମରାଜା ବିନ୍ଧ୍ୟରାଜାକେ ତୁଇ ଗୁଟେ ଅପୁତ୍ରିକ, ତୁଇ ଗୁଟେ ବାଞ୍ଝ ବୋଲି କହିଲେ, ହଁ। ବିନ୍ଧ୍ୟରାଜା ଲଜ୍ଜା ପାଇକରି କାଣା କଲେ ଜାଣିଛେ? କାଣା କଲେ? ହେ ବିନ୍ଧ୍ୟରାଜା ଲଜ୍ଜା ପାଇ ଗୋ ତପସ୍ୟା କରିଲେ ଯାଇ ମା, ତପସ୍ୟା କରିଲେ ଯାଇ। ହେ ବିନ୍ଧ୍ୟରାଜା ଲଜ୍ଜା ପାଇ ଗୋ ତପସ୍ୟା କରିଲେ ଯାଇ ମା, ତପସ୍ୟା କରିଲେ ଯାଇ। ଯୋଗ ମାୟା ବର ଦେଲେ ଗୋ, ଝିଅ ପାଇବୁ ବୋଇଲେ ମା, ଝିଅ ପାଇବୁ ବୋଇଲେ। ଦୁଇ ଗୋଟି ଭଗ୍ନୀ ହେନୁ ଜନ୍ମ, ଦୁଇ ଗୋଟି ଭଗ୍ନୀ ହେନୁ ଜନ୍ମ, ଆହେ ସନ୍ଥ ଜନ। ହେ ଗୋ ମାମୁ, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ହେ ଗୋ ପିଲା, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ଯେତେବେଳକେ ବିନ୍ଧ୍ୟାକୁ ରାଜା ଲଜ୍ଜା ପାଇକରି ଯାଇକରି ତପସ୍ୟା କଲେ, ବିନ୍ଧ୍ୟା ରାଜାଙ୍କର ତପସ୍ୟାରେ ସନ୍ତୁଷ୍ଟ ହେଇକରି ଯୋଗମାୟା କାଁ ବୋଇଲେ ଜାଣିଛ? କାଁ ବୋଇଲେ? ଆରେ ଯୋଗମାୟା, ହଁ। ଯା, ହଁ। ତୁଇ ଚିନ୍ତା ନାଇଁ କର, ତୁଇ ଅପୁତ୍ରିକ ନୁହେଁ, ତୁଇ ବାଞ୍ଝ ନୁହେଁ। ହଁ। ନିଶ୍ଚୟ ତୋର ଘରେ ଝିଅ ସନ୍ତାନ ଜନ୍ମ ହେବା ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ବିନ୍ଧ୍ୟା ରାଜାର ଭାଗ୍ୟ କେତେ ଭଲ ଦେଖ ଗୋ ମାମୁ। ହଁ। ଗୁଟେ ଅଧେ ଛାଡ଼ି କରି, ହଁ। ଦୁଇ ଦୁଇଟା ଭଗ୍ନୀ ବା ଦୁଇ ଦୁଇଟା ନାରୀ ସନ୍ତାନ ଜନ୍ମ ହେନୁ। ହଁ, ହଁ, ହଁ। ଯେତେବେଳକେ ଦୁଇ ଦୁଇଟା ଝିଅ ସନ୍ତାନ ଜନ୍ମ ହେନୁ, ହଁ। ଜନ୍ମ ହେବାର ମାତ୍ରେ ଆମର ସାଙ୍ଗେ କାଣା ହେଇଥିଲା ଜାଣିଛ? ଏ ମା, କାଣା ହେଇଥିଲା? ଏ ଦୁଇ ଭଉଣୀଙ୍କୁ ଧରି ଗୋ ନେଲା ସେ ପୂତନା ନାରୀ ମା, ନେଉଥିଲା ପୂତନା ନାରୀ। ହେ ଦୁଇ ଭଉଣୀଙ୍କୁ ଧରି ମା ନେଲା ସେ ପୂତନା ନାରୀ ଗୋ, ନେଉଥିଲା ପୂତନା ନାରୀ। ଯାଏ ଆକାଶର ଥରେ ଗୋ ପରଶୁରାମ ଦେଖିଦେଲେ ମା, ପରଶୁରାମ ଦେଖିଦେଲେ। ମାମୁ ଗୋ, ଯେତେବେଳକେ ଜନ୍ମ ହେବା ମାତ୍ରେ ବା ଜନ୍ମ ହେବା ଥସ୍ତେ ସେ ପୂତନା ନାରୀ ଆମର ଦୁଇ ଭଉଣୀକେ ଧରିକରି ଆକାଶର ମାର୍ଗରେ ବା ଆକାଶର ଅର୍ଥରେ ଉଡ଼େ ଉଡ଼େ ନେଇ ଯାଉଥିଲା। ଏ ପିଲା, ଯେତେବେଳକେ ଉଡ଼େ ଉଡ଼େ ନେଇ ଯାଉଥିଲା, ଠିକ ସେଇ ସମୟରେ ପରଶୁରାମ ଦେଖିଥିଲେ। ଆଚ୍ଛା, ଆଚ୍ଛା। ଆଉ ଯେତେବେଳକେ ପରଶୁରାମ ଦେଖିଥିଲେ, ପୂତନା ନାରୀ କେନ୍ତା କଲା ଜାଣିଛ? ଆର୍ ଭୟରେ ଛାଡ଼ିଲା ଜାନ, ହେ ଭୟରେ ଛାଡ଼ିଲା ଜାନ, ଶୁଣ ହେ ସନ୍ଥ ଜନ। ହଏ ଗୋ ମାମୁ, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ହଏ ଗୋ ପିଲା, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ସେ ମାମୁ ଗୋ, ଯେତେବେଳକେ ଦୁଇ ଭଉଣୀକେ ପୂତନା ନାରୀ ଆକାଶର ମାର୍ଗରୁ ବା ଆକାଶର ରଥରୁ ତଲକେ ଛାଡ଼ିଦେଲା, ହଁ। ଆମେ ଦୁଇ ଭଉଣୀ ତଲେ ପଡ଼ିକରି କେନ୍ତା ଟିକେ ଭାବ ତ। ଆର୍ କହୁଛ କାଁ ରେ ମା? କେନେ ପଡ଼ିଥିଲୁ ଆମର ଦୁଇ ଭଉଣୀ ଜାଣିଛ ଗୋ ମାମୁ? କେନେ? ହେ ମୁଁ ପଡ଼ିଲି ପଦ୍ମ ବନେ ଗୋ, ସେ ପଡ଼ିଲା ବୃନ୍ଦାବନେ ମା, ସେ ପଡ଼ିଲା ବୃନ୍ଦାବନେ। ହେ ମୁଁ ପଡ଼ିଲି ପଦ୍ମ ବନେ ଗୋ, ସେ ପଡ଼ିଲା ବୃନ୍ଦାବନେ ମା, ସେ ପଡ଼ିଲା ବୃନ୍ଦାବନେ। ଇ ସେ ପଦ୍ମ ବନରୁ ଜାନ ଗୋ ନେଲେ ବୃଷଭାନୁ ପୁଣ। ସେ ପଦ୍ମ ବନରୁ ଜାନ ମା ନେଲେ ବୃଷଭାନୁ ପୁଣ। ହେ ରାଧା ନାମ ଦେଲେ ବୃଷଭାନୁ ଆହେ ସନ୍ଥ ଜନ। ହଏ ଗୋ ମାମୁ, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ହଏ ଗୋ ପିଲା, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ମନ ମାନେ କେନେ ହଜେ ହଜେ କରି ଆଇଛ କାଁ ବୋଲୁଛେ। ସତେ ସେ ପିଲା, ମୁଇଁ ତ ପଦ୍ମ ବନରେ ପଡ଼ିଥିଲି। ହଁ। ହେଲେ ମୋର ବହିନ ବୃନ୍ଦାବନୀ କେନ୍ତା କରୁଛନ୍ ଜାଣିଛ? କେନ୍ତା? ଏ ପିଲା, ହେ ମୋ ଭଉଣୀ ବୃନ୍ଦାବତୀ ଗୋବର୍ଦ୍ଧନ ପାଲୁଛନ୍ତି ମା, ଗୋବର୍ଦ୍ଧନ ପାଲୁଛନ୍ତି। ହେ ମୋ ଭଉଣୀ ବୃନ୍ଦାବତୀ ଗୋବର୍ଦ୍ଧନ ପାଲୁଛନ୍ତି ମା, ଗୋବର୍ଦ୍ଧନ ପାଲୁଛନ୍ତି। ଗୀତେ କହେ ଅଧମ ବିପିନ, ଗୀତେ କହେ ଅଧମ ବିପିନ, ଆହେ ସନ୍ଥ ଜନ। ହଏ ଗୋ ମାମୁ, ଶୁଣୁଥିବ ଦେଇ କରି ମନ କର୍ଣ୍ଣ। ହଏ ଗୋ ପିଲା, ଶୁଣୁଥ ମୋର ଦେଇ କରି ମନ କର୍ଣ୍ଣ। ସେ ମାମୁ ଗୋ, ଏହାଦେ ବି ନାଇଁ ଛାଡ଼। ଯିବ? ହଇ। ସତେ ଯିବ? ହୁଁ। ଏ ଯିବାଟା ଯିବ ଗୋ। ଫେର୍ କାଁ ହେଲା? ଚଟନି ଟିକେ ଦିଆର ଯିବ ନା ହୋ। ଇ ବାବୁ ଆର୍ କେତେବେଲେ ନାଇଁ ଉଠନ୍ କାଁ ବୋଲୁଛେ? ବାବୁକେ ଉଠ, ନାଇଁ ଶୁଇଥାଉ। ଆର୍ ହଏ ଗୋ ମୋର୍ ଡାଇଭର ପିଲା। ବୁଆ ଗୋ, ଏ ଢେକି ଖାଲରେ ବି ଚଲା ହବ। ଆର୍ ହଏ ଗୋ ମୋର୍ ସୁରୁ ପିଲା। ଧୀରେ ଧୀରେ କୋଲେ କୋଲେ ଖାଏ ଗାଡ଼ିକେ ଚଲା। ବାବୁ ଉଠଲେ ଗୋ। ଏହାଦେ ନାଇଁ ଛାଡ଼ବେ ଭାଗି ଲାଗୁଛେ। ଛେ ମାମୁ ଗୋ। ଆର୍ ହାତକି ଖାତକି ହେଉଛେ ମୋର୍ ଅଣ୍ଟା ହଲି ଯାଉଛେ। ଆର୍ ହାତକି ଖାତକି ହେଉଛେ ମୋର୍ ଅଣ୍ଟା ହଲି ଯାଉଛେ। ହି ଦମ୍ ଧରି ନାଇଁ ହେଉଛେ ପିଲା। ମାମୁ ଗୋ, ଦମ୍ ଧରି ନାଇଁ ହେଉଛେ ପିଲା। ମାମୁ ଗୋ, ଇଆଡ଼କେ ଆସ ବହିନି। ମୋର୍ ବଡ଼ମା ପୁରା ମୁହଁକେ ମାରି ଦେଇକରି ବଇଛେ। କାଣା ହଜେଇ ଦେଲି କାଁ ବୋଲୁଛେ। ହେଇଥିବା। ଛେ ମାମୁ ଗୋ, ହେ କପଡ଼ାର କାନିରେ ଗଣ୍ଠି ରଖସନ୍ କାଏଁ ଯେ? ପାସରି ଦେଇଥିବେ, ନୁରି ଦେଖ। ଆର୍ ହଏ ଗୋ ମୋର୍ ସୁନ୍ଦରା ପିଲା, ହଏ ଗୋ ମୋର୍ ଗାଡ଼ିବାଲା, ଧୀରେ ଧୀରେ ଗାଡ଼ିକେ ଚଲା, ଧୀରେ ଧୀରେ କୋଲେ କୋଲେ ଗୋ ତୋର୍ ଗାଡ଼ି ଚଲା। ଏ ହାତକି ଖାତକି ହେଉଛେ ମୋର୍ ଅଣ୍ଟା ହଲି ଯାଉଛେ, ହାତକି ଖାତକି ହେଉଛେ ମୋର୍ ଅଣ୍ଟା ହଲି ଯାଉଛେ। ମାମୁ ଦମ୍ ଧରି, ହି ସତେ ଦମ୍ ଧରି ନାଇଁ ହେଉଛେ ପିଲା। ହି ମାମୁ ଦମ୍ ଧରି ନାଇଁ ହେଉଛେ ପିଲା। ହଏ ଗୋ ମୋର୍ ସୁରୁ ପିଲା, ହଏ ଗୋ ମୋର୍ ଟିକେ ପିଲା। ଧୀରେ ଧୀରେ କୋଲେ କୋଲେ ଗାଡ଼ିକେ ଚଲା। ଧୀରେ ଧୀରେ କୋଲେ କୋଲେ ଗୋ ତୋର୍ ଗାଡ଼ି ଚଲା। ଏହାଦେ ହେଲେ ନାଇଁ ଛାଡ଼ ଗୋ ପିଲା। ସତେ? ହୁଁ। ନାଇଁ ଛାଡ଼ମି। ହେ ମୋର୍ ଭାଇ ଆର୍ କାଁ ବୋଲା ଜାନଛ? କାଁ ବୋଇଲି? ମା ତାକେ ପରେ ସାନ୍ତ୍ୱନା ଟିକେ ପରେ ହା ଲାଗ୍ସି। କାଁଟା ସେଟା? ସାନ୍ତ୍ୱନାଟା ଟିକେ ପରେ ଦିଅ। ହେ ଟିକେ ଦେ ନା, କାଁ ତୁକ ମାନେ ବିଜରା ଭାବା। ଛେ ମାମୁ ଗୋ। ନାଇଁ କାନ୍ଦ। ଉମା ଦାକର ଗୀତ ଗାଇଲେ ନାଇଁ ହୁଏ। ଶାନ୍ତନୁଟା ବୋଇଲେ ତାକର ଫ୍ୟାନ୍ ହେଇଥିବେ। ଯେ ମୁଇଁ ଫେର୍ ଜାନିଥିଲେ ତ। ଜାନିଥିବ ଗୋ, ଟିକେ ହେଲେ ଦିଅ ଜାନିଥିବ। ସବୁ ହେବା। ଇଟା ହଉଛେ। ସେ ମାମୁ ଗୋ, ହେତ୍କି ଯଦି ବାହାରିଆ ଗୀତ ମାନେ ଜାନୁଥିତି ବୋଇଲେ ଆଜି କାଁ କରି ହୁଡ଼ା ଖାଏତି। ଠିକ୍ କହୁଛ। ଏ ମା, ଉମା ଦାକର ଗୀତ ଗୁଟେ ଗାଇ ଦଉଛୁ। ଯେନ୍ଟା ଜାନିଛ ହେନ୍ଟା କରିଦଉଛୁ ନି କେଁ? ଛେ ପିଲା, ଗାଏମା। ଆର୍ ଭଲ୍ ପାଉଛେଁ, ଭଲ୍ ପାଉଛେଁ, ଲୁକି ଲୁକି ମୁଇଁ ତତେ। ଏ ଆଜ୍ଞା ସତେ ଫସି ଗଲେନ କାଁ ବୋଲୁଛେ। ହଁ, ହଁ, ହଁ। ଆର୍ କେଭେ ଧନ ମନର୍ କଥା କହି ନାଇଁ ପାରେ ସତେ। ହି ତତେ ଆରୁ କିଏ ହି ସତେ ଦେଖିଦେଲେ, ହି ତତେ ଆରୁ କିଏ ଦେଖିଦେଲେ, ସହି ନାଇଁ ପାରେ ମୁଇଁ ଶିବାନୀ। Feel my love, feel my